သာသနာတော်နှစ်2563နှစ်ဘောဇာတက္ကရ1380ခုနှစ်တပူရဲလဆန်23ရက်2020ပြည့်နှစ်ဖေဖော်ဝါရီလ6ရက်ကျာသာပရိနိဗန္ဒိတိုင်းဒေသကြီးပြည်ဦးနှင့်ခရိုင်မရယာမြို့အမှတ်9နယ်မြေနေချင်းစရာရက်ခွဲသာသနာစောတရုံရွှေဥပင်ကျောင်းတိုင်ဤစိန်သိမ့်ဘာဝနာမင်းစရိဓမ္မယုံကျောင်းတော်ကြီးအတွင်ဆင်းရဲခြင်းပပြုလို့အပ်သည့်သာသနင်ကုရဝဒနာမင်းစရိကျောင်းဆောင်ကျောင်းလွတ်ပူဇာရှေဇက်ချအလူတော်မင်္ဂလာအကျူဓမ္မပူဇာအထူးဓမ္မသဖြင့်ခန္ဓာ၌မရိယာမြို့အမတ်1တယေစုရက်နေ့ဖះကြောင်ယဟန္တာကဥညွန့်ဦးဖះကြောင်ယဟန္တာကမ္မတော်အေအေတူတာဒေါတာဝေယံဦးသမီးမဆုမြတ်တင်ရွှေဘုရားမိသားစုတို့ဤအမတဒါနဓမ္မဒါနအဖြစ်ဖြင့်ဟောကြားအပ်သောမြတ်ဗုဒ္ဓသာသနာနှင့်ចောင်းအလူရှင်များအကြောင်းတရားဒေသနာတော်ဖျားဆူဆူပြင့်တော်မူတိုင်တရားဓမ္မကိုဟောပြောပြီးထိုတရားဓမ္မကိုမြတ်စွာဘုရားနဲ့အနိကတ်နေပြီးတော့ရှင်းသုံးလိုက်နာကြတဲ့တန်ခါအဖွဲစည်းဆိုတာရှိလာသမျှဖျားပြင့်လာရင်တရားဓမ္မဆိုတာပေါ်ထွန်းလာခဲ့တာဖြစ်တယ်တရားဓမ္မကိုအကြောင်းပြုပြီးတော့မြတ်စွာဘုရားထံတပည့်ခံပြီးတော့ကျင့်သုံးနေထိုင်ကြတဲ့တန်ခါအဖွဲစည်းဆိုတာလည်းပေါ်ထွန်းလာပဲ။ဘုရားတရားတန်ခါကိုးဝေယယရဏ၃ပါးသို့မဟုတ်တရဏ၃ပါးပေါ်ထွန်းလာနေတာပဲဖြစ်တယ်။သူပေါ်ထွန်းလာသည့်အတွက်ကြောင့်လောကသားတွေအတွက်မြင့်မြကောင်းကျိုးဖြစ်ထွန်းတယ်ဆိုတာအတိုင်းအတာနဲ့ပြောလို့မရနိုင်လောက်အောင်ကြီးမားတဲ့အကျိုးကျေးဇူးတွေဖြစ်ထွန်းခဲ့ကြတာဖြစ်တယ်နိဗ္ဗာန်ထိပေါရောက်တဲ့ပုဂ္ဂိုလ်တွေမပြောတော့လဲအခြေခံအဖြစ်ပြောမယ်ဆိုရင်ယေရှုဘုရားရဲ့သာသနာတော်မှာကုသိုလ်ကောင်းမှုပြုခွင့်ရသွားတယ်။ကုသိုလ်ကောင်းမှုပြုခွင့်ရတယ်ဆိုတာလူမှုတန်းမှုဌာနကောင်းမှုပြုခွင့်ရတယ်။မြတ်စွာဘုရားရဲ့အဆုံးအမတိုင်းကုကျင်သီလဆောက်တည်ခွင့်ရသွားတယ်။ကမ္မထာဘာဝနာပွားများအထုခွင့်ရသွားတယ်။အဲ့လိုရသွားတဲ့ပုဂ္ဂိုလ်တွေရဲ့အကျိုးကျေးဇူးဟာလွန်ထူးခြားတယ်လို့အနိုင်ဆုံးကိုပြောရမယ်ဆိုရင်မြတ်စွာဘုရားမပွင့်ခင်ကတာဝရိန္ဒနတ်ပြည့်ကိုရောက်သွားကြတဲ့နတ်သားနတ်သမီးတွေမြတ်စွာဘုရားပွင့်တော်မူပြီးတဲ့နောက်မှာသာသနာ့တွင်မှကုသိုလ်ကောင်းမှုပြုပြီးတော့နတ်ပြည့်ရောက်သွားတဲ့နတ်သားနတ်သမီးတွေရဲ့နတ်ဘဝချင်းတူညီတော်လဲတယ်လင်တောက်ပါမှုဆိုတဲ့အခြေအနေတွေဟာပွဲပြားခြားနာတယ်သာသနာတွင်ကရောက်လာတဲ့နတ်တည်းရဲ့တက်တန်းကနတ်ပြည်မှာကန့်သက်ထားတဲ့တက်တန်းရှိတော်လဲသာသနာတွင်ကရောက်လာတဲ့ပုဂ္ဂိုလ်တွေရဲ့နတ်သက်အထူးသဖြင့်သူတို့ရဲ့ရုပ်အဆင်းအင်္ဂါခွန်အားဗလာချမ်းသာဒုက္ခဆိုတာတွေဟာပွဲပြားချမ်းသာမှုတွေရှိကြတယ်သန္တနာတွင်မှကုသိုလ်ကောင်းမှုပြုသွားတဲ့ပြုပြီးတော့ရောက်လာတဲ့နတ်တွေဟာအရှိန်ဝါတွေပို့ပြီးတော့တောက်ပကြတယ်သူတို့ရဲ့အသုံးဆောင်ပုံမိမ့်မှန်နေကိုယောင်ကိုဝါတွေက
Tadanabama, Kudokamu Pupi Yalare, Nadi Te, Puviro Taupa Tilwen Lare. Do you need Luri? Don't sound it at Pissi over Chibo. Ye they count at Pissine, ye they count at Pissi. She's in as she do. Saints in as they do, sir. Chilame solution. Seha, Puviro Taupa. Puviro Slapare, Puviro Tilwen. Totuwe. Nadanarema Gudu Loto Abido, Nabio Dare Puguriha, Sasa Yaya. Balom Bido, Tamu Tucha Bido, Nirango, Nadia, the deep you be Janapo. And the deep you mean, yes of Yaye, Adanaroye, Chesu Diago, Bovido, Luri de Tishi Naleja. Heago Gogwe Moot, Diago Gogwe Moot, Nangao Gogwe Mooloswe. Morandra Nangisami, Tamandra Nangisami, Nangandra Nangisami, Sumi. Bibi Boma, Yasav Yaye, Soma out. Diaramane, need Hanjan no Mune. Nangaroe, Soma, Oara, Oma, Nitaime, Sumi. Piadia Nangayana Doma, who seek a Gogwe. Boguri, a kudu, chong, yasina, a boaha, shame, what bovi, a chiman. The Yamini kura ingave, teaching you, the debut mila. To look at the Yamua yotam, manoleve, Tadanabama, look at a kudu kamuye, Jew, so. The Yamin of Shibaye, Tadana drink a yonare. Nadi Maria, Shangwa, do a mami whoopin. Shangwa mami, go, think me the loop she had. Loga, do reha. Well, under in Dware Kama. Was I saying Lara Jin Shinji Lalu? Think me Dware, go was I, do was along Mogamusuin. Say to him, think me the other loop. The Yaminiha, do ye, don't zombie city. Do ye show say ingari? Tadana ring a yawlare, nadi ye. Ye chine, adwin bien, shen like that, kama. Yazwa, chakwa, dora, would reap you middle. Be that him, shen middle, madwachin la, on say him up here. Tajam, tadana ring gudu, lojin look. The Jamini gurai, lupi, simbi. Shima Gandabago, Luyan Sambiro, Sonong Eare, Surale, Tichi, Nijam, Chita, no? Da Tarakata Kube. Tadana drink good of Gamu Yachinu, Tilo Lojan, Chita. Ero Yasav Yaye, so much Tadana Doha. Good of you are a gin, two dole. Tadanava, my good of you are a net. Tadanadre, my good of you are a miazwa, chakwa, moody, she did. To either chakwa jeha, bajangle. John Naku, since I chilo ya. Saviori lode, kama. Music, I let mamu lode. มีก็เลยเว้ยยีมีก็เลยก้าวหมดเลยศีลมีเลยก้าวเนี่ยมิวสิกก็เลยก้าวเนี่ยส่วนตีนั้นพึ่งชูละตีจำเอาไปมิวสิกก็ร้องมาเย่ยีมีก็มาก้าวหมดส่วนเช่นเราไม่ผิดศีลมีก็ร้องมาเย่มิวสิกก็ตีบีมาตามหมดส่วนเนี่ยเช่นเราไม่ผิดศีลมีเลยมาก้าวหมดมิวสิกเลยมาก้าวหมดส่วนเนาะยามเช่นเนี่ยยามไม่ผิด ชีวิตเลยก้องมิวสิกเลยก้องสุรศีลก้องสุนยาละกูยาศีจามาพิษพระเยตัดนารมากุดบิวกุญยาเรปกุริยาชีวิตก้องมุสัยบิวกุญยาเรปกุริโลเอวดามาจิมาเรจูเชจุริวยาศีจาดีเทมาโหระตัดนาเบกันโลลูลีเดมิชิว.
ชีวิตของพิบิดาพิธีด้วยเจ้าจูบีตั้งมุ่งด้วยการรู้กูยังเนี่ยก็สิรนาอุปยุบยมุ่งไปรู้เลยเช่นเนี่ยก็สิรนาสว่างอัตราสว่างอะไรก็ยังเนาะมีกองมาสับยูเลียดีด้วยเจ้ากองยังเด็กจูชีจูยาวสุราที่จะบอกพิจารณาเรื่องสบายก็ล็อกอัตราดีด้วย อจุสีบาพิชโทมุพยาสุระปุ่นอะไรพิเศษพยาตาดนาเจ้าเนี่ยใครมาสงฆ์ลีจะจงหลังหลุดเลยยาลุนัดดาพิชตัวเนี่ยอินกันนัดดารุสุยตาดนาบ้างก็ลาเร่นัดดีตัวเร่เสียงว่าเส้นดันจีดอเลยตัวเย่สงฆ์จะจงหลุดเลยยาลุ สุนทรสงฆ์ลักขันตัวเนี่ยปุกุวะยานาปุกุจีสุตุสุนทรสงฆ์เจ้ายาลาเนี่ยตุบวะปุกุมาอี้ใส่เสียมลูกเป็นเนี่ยพิรมาดียาฮอร์งะยศวิญญาณเมรอบเชคเฮบุเรตันโรดีดันนัดได้เนี่ยนีนามาขันยาสวะนี่อาจารย์ช่วยเสียมลูกเป็นไทยนี่คุณยาเรศุระตาดนาเรียนกุฎุเยจูจีสุเวพเชเด เอร่าจอมุทีนี้เข้ามาเลยเว้ทีนี้พระมิจฉาตาสนาเรามาลูกว่ายาสินุเช่นนี้อะไรตราดียาเนี่ยพิสุญญาลุคุณต้องกำมุลูกขึ้นยาจับยี่มีดีกูดูเว็บเชื่อสิมีกำมุมาใส่เลยอะไรรู้เว้จูเตียริฮะ ดูบ้าพิชทนิมาตีจานเลยตัวต้องเป็นสิ่งเบี้ยไม่ยาหรอกกูยินเนี่ยก็เสียหน้ารู้ตระหนารู้ปีติรู้สวารีนั่นชมเบี้ยบุรุษเดบ่ปะฟูนังวัดอัฐายะอุปสันติตถาเกตายะถากาลังกรีดวานะเตกังคิสันติไตรกาสพิบอกอะไรนี่ถ้าได้คือพอ พอบญาติเลยที่ดีจะนำมาแล้วก็มาพยาบุญในสุราอารมณ์ด้วยเพื่อนอารมณ์จีบวัชนาบุตรเนี่ยสอบพยาบุญเอามือตัวพยาบุญยิ่งเจ้าเป็นไงพยาบุญอะไรคำว่าพยาเนี่ยด้วยสมบี เป็นไงเจ้าตัวเรื่องปุกุลเลยสิเดอดันอดันเจ้าตัวเรื่องปุกุลเลยสิเดพยานเราอารมณ์ด้วยจูบอยู่แล้วตัวเราพยานเป็นน่ะจงดูยาเย็ดนั่นเลยอาจารย์จะทำเมียฮะตัวเย็นลุยยาเจ้าเป็นไงเจ้าตัวเนี่ย ยศวิญญาณกูสั่งจะไม่รู้เด็ดดีวระตุยศวิญญาณกูสั่งจะไม่รู้เด็ดดีวระเย่พากินตบปะปูระไปยินุสิ่งสมานารู้สวารีอารมณ์เป็นไงจ้ากงจ้ารู้ยศวิญญาณหาตัววารีจูดเว็บป่วยแต่เนี่ยพัฟฟิโรตุรัวเป็นไงยาวรู้สุยศวิญญาณเจ้ามโหเป็นเนี่ยตุรุเย่สิ่งนี้ตัววารีฮะ มันก็มุ่งไปสิ่งนู้นตัวเย็นเนี่ยก็พิจารณาอากุดูดีอาจารย์นั่นเลยทุกข์ยากจะรับพิจารณาอุปมาเบี้ยวเมื่อสิ่งมีมันเองก็มาโอ้โหเที่ยงนี้บีบีข้าเบลีข้าสุดเลยยินดีตัวเองนี่ป้องสับบีโร่เอวรีมีจีสิเซนตัวละโอ้เอาเชื่อที่ยี่รีอัตมีบีโร่ สายพิวจ้าอะไรต่อตรงจ้าอะไรช่วยอะไรยี่จี้อะยามันเองก็ทุกเกี่ยงกูจูบอยู่นี่รับเชิดเอวรีมีจี้กูมีพิวบีรบยามาดูนั่งกันดูนั่งกันอะไรอะช่างอะไรจ้าทุกทุกเอวรีมีเท่าไหร่แต่เนี่ยแต่เนี่ยยินดีบีเดียร์ลูกเนี่ยล่ะสมเนี่ยสิเอารมีการล็อกอะด้วยกองยูบิวเดียสุนะห้องไหนมาบลาลูกมีจ้าสิมีการอ่ะจูบอยู่ละมันเนี่ย
มีแท้มายินดีดีได้ปุ๊กกว่าตู้เนี่ยไม่สิ้นใจหมู่จองตาติဖြစ်တယ်မြည့်ရဲ့အပြစ်တော့မဟုတ်ဘူးအဲ့ဒါလိုပဲမြတ်စွာဘုရားပွင့်တာဟာအလုံးအတွက်ပွင့်တာဖြစ်တယ်သို့တော့အလုံးအတွက်ပွင့်တဲ့အခါမှာကိုယ့်ရဲ့ယင်းနဲ့နှလုံးနဲ့ကထိုက်တန်တဲ့စိတ်နေသဘောဓာတ်တွေရှိရင်ကြည်ပွားတုတ်တယ်မှာပဲမထိုက်တန်တဲ့စိတ်နေသဘောဓာတ်တွေသွားထားမိရင်တော့ထိုပုဂ္ဂိုလ်ကဘယ်ငယ်ရောက်သွား သူတို့ဘယ်ငယ်ရောက်ချင်းဒီမြတ်စွာဘုရားရဲ့အပြစ်မဟုတ်ဘူးဖျားပွင့်ရင်ရဲ့အပြစ်မဟုတ်ဘူးပြုလို့သူရဲ့အပြစ်သာဖြစ်တယ်လို့အဲ့တော့ကောင်းကျိုးဆုကျိုးဆိုတာဒီလိုဖြစ်တယ်သို့တော်ဘုရားပွင့်တာဟာဘဟုနံဝတ္တအဋ္ဌာယဥပ္ပစ္ဆန္တိတထာယတာအမှန်တိုင်းဟောပြောလို့မူတဲ့မြတ်စွာဘုရားတွေတရားအလုံးအကျိုးပြုဖို့ရာအတွက်ပွင့်တော်မူလာကြတာဖြစ်တယ်တဲ့ ယထကရံကရိတဝါနတက္ကံကိစ္ဆန္တိတေကမြတ်စွာဘုရားရဲ့သာသနာမြတ်စွာဘုရားနဲ့ပတ်သက်နေတဲ့အဆုံးအမထာနာမှာလောတင်လောထက်တဲ့ကုသိုလ်ကောင်းမှုတွေလှုပ်ခွင့်ရလို့လှုပ်လိုက်ကြတဲ့ပုဂ္ဂိုလ်တွေဟာကောင်းရသူတွေဘုံရောက်သွားကြတယ်ဆိုလိုတာကတက္ကလို့ဆိုတာတုတ်ထုအေကောတေကောလို့ဆိုတဲ့ ပါရီကောင်းလို့အကောင်းတွေကြည့်လိုက်မယ်ဆိုရင်မြင်ရတာလဲအကောင်းနားကကြားရတာလဲအကောင်းနော်နန်းရှူရတဲ့အနံ့ကလဲအကောင်းလေးရတဲ့အရသာကလဲအကောင်းထီတွေ့ရတာလဲအကောင်းစိတ်ကူးကြစီအလုံးဟာအကောင်းတွေကြီးကောင်းပြီဆိုတာတွေတွေ့ရဘုန်းကြီးတို့တွေဟာလူ့ဘဝရောက်တဲ့အခါမှာ ကိုယ့်ကိုယ်စဉ်းစားကြည့်ငါမျက်စိကမြင်သမျှအကောင်းတွေကြည့်လားလို့ဆိုဘယ်ဟုတ်မလဲမကောင်းတာလည်းမြင်ရတာနော်မကောင်းတာလည်းမြင်ရတယ်အဲ့တော့ကောင်းတာတွေကြည့်မြင်တာကုသိုလ်ကြောင့်ကောင်းတာမြင်ရရင်ကုသိုလ်မကောင်းတာမြင်ရတဲ့အခါအကုသိုလ်ရဲ့အကျိုးလို့အဖြစ်တမတဘောတရားအရာဒီလိုသတ်မှတ်တာကောင်းတဲ့အတန်လေးကြားရလို့ရှိရင်စိတ်ပျော်စရာဖြစ်တယ်အဲ့ဒါကုသိုလ်ရဲ့အကျိုးကောင်းတဲ့အတန်ကြ
Makau ne tan suri caya bi, kumne miure tan ni caya jano. Eri doda wenye seka agudu bi, agudu ye curi alu. Ero kau na miya ye, si bolare sedi agudu ye curi. Makau na miya lu si bolare sedi agudu ye curi. Tilo eta neta, lucen sa kau ne ayu ne. Mauli saya kau ne ayu, nama usia cemeh. Lucen saya, nida saya, manida saya, sura ayu nama u piangnu biro. Pih mula le, si cini dia. Kudo awu do ne pada ni le, lu terbiar. Thodiwe, ne kau nga kau ne na, ma kau ne na. Daya galah kau ne ya dah, ma kau ne ya dah. Kanda gua le kau ne tidur, ma kau ne tidur. Seku seidan ema pola re, ya le, kau ne, ya ma kau ne. Elo luloga ma kau na nakuha, yotui biro cipola. Pajau luri ma tukha tukha, di naku yotui ni ya dalese. Kau na le lode, ma kau na le lode. Naku lulu, jun miu ya ni re lu. Wokai na tukha tukha. Siopyo ni re cha. Tapi, Tega lu sure nabi yau de kacara. Mia rale kau jibe, naja rale kau jibe. Si cemil si ari jibe lu. Nakau an nasi ware, nang ale. Nakau pi si amlu, mui cai biru nede si ari. Dia ga ya dale tudu be kau jibe. Kala gu tidu ya le kau jibe. Si tema du ya de ayuni ya le kau jibe so. Nabi sura, kau ni ini jalur, sebenarnya dia ada kau mampu, sebenarnya dia. Tahu tu ego, ego lu sura. Kau tu, tujuh ni ni, tujuh kena ada nabi. Lubi maro tu kalau kan nak khusyir, todo, tapi kau cerai. Aku tu ni, biar lu, pengen cakap dua ribu kujaro. Biar le, ya lewe, sebenarnya dia. Jaya re nang aleve nama kanda dasya. Nansu yare nang ale nakau ne ma makan nansya.
เลยอะไรยาดาอะไรไปชาบยาบ่มาขันเลยจ้ะที่ดูอะไรที่ดูอะไรไปเอามาลีโอยาลาอมเสียดูขันเลยจุดดูอะไรยาสิกูไล่แม่สุนเนี่ยก้าวมันจีเอรังเงยบุญจารอทุกขัดเตะลุกชิดเลยเอาบุญนี่เรียสุระแต่ตอนเสียชนะดูขัดสุระชาบมันดูอะไรนี่ยาบุญนี่เรียลูกคนเราบอกว่าสุระ กูตัวเย่จูบีอากูตัวเย่จูบีทีนี้กูย้อนทวีนี่เลยจูบีอะไรจูบีนี่คือมากูเป็นชนะสวะสี่นี่จ้าเลยยาสับยังก็กูเป็นยาฮอร์ทารุโบราณตอนนั้นเราเนี่ยจงดูเลยเชิงลีมากูต้องกำมือเลยกูลุไลบีสิเนาะกำหนารีเนี่ยดูเลยปมัวมาพิจารณาเลยอ๋อดูบีลูกว่ายาวนานเลยก็ อีชั้นยันเนี่ยยาสับยาเอสมาดิอารอริวจานาคุณยาจ่าเลสว่าแต่เลเรคุณยีโมกุตอนนั้นเรามาพิวไลยาเนี่ยคุณตัวกังวลดิสุนเดสุนดีเป็นเลยตัวโมเลอุคลีชีไลเชนดีเป็นเลยชีมาเรจูจิจูยาชินไหนนะโมถ้ากูยีเอบีโรยะทากการังกรีดวานะเต็งขันกิสันดีทายกา เราไม่ได้ปกุเรียกุตุกังกุเรียจูมยาสวายาสิจาริเอโรตาดนาดเวมาเนี่ยบุรุษตาดนาเนี่ยเจ้าลูกเสียมยาสุราตาดนาเรามาที่ชาเรียลีริวทบิดอบยอมเสวยยาสวายาตาดนาเป็นลาเทขมา ยังต่างอะไรนี่เนจิไรไม่สวยแต่งเอาวุปีตาดนาบอกเวลาเรียกขมาดีเสียเจ้าสิ่งละสวยไม่สิวสาบิจังก็มาเป็นลูกสาวสาวการรัตมานาการียาปะปิเสดูอาการรัตมาสวยตามาเป็นจีไม่สวยเองอันนี้ทวีปีโรเอ็มซีเรียกว่ายาวเดลูที่เราสรุปเลย ตัวนี้ได้แบบพี่สาวพี่เมื่อสิ่งไอ้มันนี่พี่เราสีบอลลูลูยาร์เรบัวกันนี่พี่เราสีบอลลูเชมเมชีเดพวกเราอยู่ยาวเลยแต่ถ้าเราไม่เห็นอะไรปกุเรปกุเรฮะสนุกยาร์ปารีกุสนุกยาร์กูเป็นไซเนสพี่สาวสาวรีกุสนุกยาร์เร ก็ยังมีด้าสุสุริมิวริอุสุนลุเขียร์สุนลุเดสุระฮะกันนี่เขี่ยลูกยันลีเสด็จแล้วมีอยู่มหัศจรรย์เนี่ยไปสังเวนี่อารมณ์สุนลุกมีด้าสุบัวสุนลุเดสุระอมุยเล่ไปสังเวมชิวพงิวดายอมุยเล่ไปสังเวมชิวพิเศษอะไรไปสังเวมชิว อารมณ์สุนลบีโรตัตนาบังเวียหบีโรลาจาระพาดเวทลาจาระเลยชะจะมาสรียาลูกคนมีมีเดชจึงจึงเวลาจ้ะเราสรุปแล้วนะเราได้ยังดูดีบาดาบยันรู้เอเมียไม่บัวยาวตัวเลยสวยทิพย์เอชีเรบัวก็เอ็งอุสงขวัญไรเด็กเอ็งไม่ชีเรอันนี้ทำอยู่ยาวตัวยาสวบยากรุงกุกะยานิว โรคามูลตีนาตนาในตายาปะเบสาเอี่ยฮัมบัวสุราติเป็นยังกูดาลีในไทยมีบิวบีโรที่อารมณ์จะจะจูโกอัตโภพชิดเอติเป็นยังหากูยันนิเสียเวติเป็นหากูยันนิหาคูเสียเวเสียนี่ด้วยนิเสียสุลุติเป็นไหม ทีนี้คือยังขามูเรปกุริเลดาจามูเลยไหมแต่เนี่ยมาสมาร์เรกามโรคขามูลันโรคขามูลันในตายาปะพิษะยามวาสระติเป็นกุฎามีบิวเนียมาพิเดตัทธาดียาวาสิโยอุดาหกเรนแต่ถ้าสุนติเป็นยังเอาเนื้อจูซาบาลุสระกนิธิพิโรมัสสิติเนาะเอรอยาสวียาตานาเวนลากเรงะดีเจ้าสาวสวามิชิวสวาทิชา
ว่าเสียจะเราปันตุกุลาสิวรันนิดาเนี่ยปั๊บไปซาตัทธาติยาวาจงอุตหกรปันตุกุลาสิวรันดูรู้ว่าไม่รู้จริงหรือเปล่าเนี่ยวุฒิไอ้เรื่องวุฒิมีวุฒิต้องมองต้องแต่เนื้อสัตว์ที่ยังว่ามาเชื่อเราเนี่ยปั๊บไปรู้จริงหรือเปล่าเนี่ยวุฒิไอ้เรื่องมีวุฒิก็เอาอยู่ไปพอเลี้ยวสู้กันติงานพิจิตรวิญญาณพิจิตรไอ้เรื่องปันตุกุลติงานไม่ขอ ปันตุกูลาสิวระฌานีฮะแต่การงวารีลูเรติงังหูเลขาอารามโฮเปปันตุกูติงังหูดาวุโยยามะปัวมิวยามชินาราพเชเดนิสินสาระสาหารายอสุเป็นดียาโลบะโพสันเป็นดียาโลบะสุเรนยาเทวันเดมิวพุนสุธาระเทวันกัตคุกาโรชิดรุอากูเนเอเซนลิลิบียาลาเรสวา ตอนนี้อาเปียเปียวไม่สวยหัวเองอ่ะลองไล่เด็ดสวนเดี๋ยวเองอ่ะลองไล่เด็ดสวนเอร่าดิสุบบ้องท่าเร่ตะลุสานตะลุสานสวนกูมีบิวบิโรเสียนเดียจริงจริงอยู่ก็อัธวาลาพี่เดชซาเซียสุลุเลเซนเดมิชิกูกุสิมาซิมันเชบิวดามิชิกูอารมณ์สุขันลุยาเร่สมมามากาวดีพิเศษมังกาวดีพิเศษเอรีพิเศษปูดีพิเศษแล้วก็มีซาตาว ซาตาวยาเมปัวมิวยาสวาบยาลัญญมุปิเวราพิจิตรนี่เป็นการทำแบบพิลุษีเนี่ยปุติโมดาปิเตสันนี่ตายาปะเบสารุเป็นเนื้อชั้นตัวตองตองเลือดกุยานเนี่ยเนี่ยน้อยจริงเงี้ยไอ้รีน้อยจริงเงี้ยเนี่ยโยกามิวส์ผิวเดียร์กินิเคกาลุยเดียร์น้อยจริงเงี้ยเรามาปูรีปาร์เลยโซบิโรดีเซลและขันยมาเข้ามาเนาะ แล้วไอ้นี่ยังไงก็แล้วปูตาบีโร่นั่นนี่ว่าเรียกเช่าบีโร่เอ็กซ์โปดองลงมาดูดูข้าจ้าหน้าจริงเงี้ยกูยาวมันดูขบามหน้าจริงเงี้ยเสียไอ้เวลาเสียบีเนี่ยยาสุรุษีตีเจียมชิดได้โยกมาดูว่าโยกอาลูกเปลี่ยนสีไหนเนี่ยสุรุษีหน้าจริงเงี้ยเนี่ยเช่าอะไรสุรุษีวูฮันก็ไปรัสเซียเปลี่ยนตัวไหนมาแล้วไม่ดี เอริลูน้อยจริงเงี้ยโจเจรูอายุวิราศีจันนิวายีทาบีน้อยจริงเงี้ยเนี่ยสิ่งไรเด็ดสิบอยู่ดีพังงาดีเอร่าจารอตีเจียมเชิดเดียวกับแบบเจ้าเด็กกูจะชอบปะตีเจียมเชิดดังก็ต้องเส้นเนี่ยตั้งใจเจียมเชิดดังต้องเส้นเนี่ยเลี้ยเจียมเชิดดังต้องเส้นเนี่ยเอร่าโอ้กูจะเนี่ยชอบปะโยกับวิรนาลุทุกคนละ ไอ้ยอกาวีรนาฬิกาน้อยจริงเงี้ยสิสิวดีพังงาดีเนี่ยยอดอะไรน้อยจริงเงี้ยเนี่ยเวอารมณ์เจ้าเข็นไหนเนี่ยลุยโยนเอี่ยงจีเร่เลดุยเล่ที่ลุยต้องเวลาเกจารีสวาสีเดียบเนาะคือนี่คือดาวมาโยนจีเร่ปกุฎีเต้าเนี่ยจารุเมพยาสีส่วนนั้นเนี่ยเต้าเนี่ยจารุไอ้ยังสอดสบายนิดเดียวว่าประมาณพี่มา เจ้าหลานนี่จะได้ยอมกันทุกว่าไอ้ชายบีไอ้ยอมละสวัสดิ์บอกอะไรเอร่าเลยว่าน้อยจริงเลยสิเนี่ยเจ้าเด่นลูกสูบีเราเต้าจะอะไรสิเราเอร่ามีสวัสดิ์ยาเย่ตาดนาดอกุเวลาเรศุเรยานีฮะวุ้ยเสียเลยอาบังกามชิว ปฏิกูติงามะวะเมดีเสียเลยอามะกามชิวสาเสียเลยอามะกามชิวเสวาสุลุเชนเลยรู้อย่างไหนเนี่ยน้อยจริงเงี้ยสุลุเชนเอริลูเนี่ยยศวิญญาณเนี่ยสมัติยารอริกุไลน่าเจนต้องลาชาเอริชินิมิวสุลุเชนพยายามแต่งงานยันนัดต้องมารอปอลาบีเนี่ยสวิญญาณสมาริปอลาบี ดูเรียกุตุกามุปยุกเวมียาจาวูโหดากุจิญูลิซาจาเรดูเรียกุตุกามุปยุกเวมียาจาวสวัสดุติงานลูกเวมียาวูตัวโตติงานลูกเวงูดาวไปยาวเดคาเซอาจิวกาจิกะยศวิยาโกชาวทัดจอมันบีโรตุเลสองยาเรตีเวกะกุสงู ลูกนั่นเนี่ยข้าจะมาละยศวิยาคุณบิวไลท์ทับเสร็จ
ชื่อเข่งก็บันทึกติงก็ไม่บันทึกติงก็ไปอุ้ยอยู่ญาณน่ะဖြစ်တယ်အဲ့တော့တင်းကအလှူရှင်တွေကတော့ပထမဆုံးကဆရာစီကဘောဆွမ်းလူရှင်ဆိုတာတော့တတ်တတ်မရှိဘူးတိုးတော့မြတ်စွာဘုရားကခွင့်ပြုခဲ့တယ်ပြင်ဖိတ်တယ်ဆွမ်းနေရဆွမ်းလူရှင်တွေပဲပေါ့ကျောင်းနဲ့ပတ်သက်လာတဲ့အခါကျတော့ ရန်တော်ကြီးဟာကျောင်းဆောင်ဦးတွေတိတိမရှိတဲ့အခါမှာဖေမနေကြတော့တိရပင်ရင်ဝါရပင်အောင်မှနေကြတယ်လှိုင်ကောင်းနေတဲ့မှာနေကြတယ်လဲသမားတွေကသမားတွေရိတ်သိမ့်ပြီးတော့ကောင်ရိုးဘုံကြီးတွေပုံပြီးတော့အဲ့ဒီကောင်ရိုးဘုံကြီးတွေရဲ့အောက်မှာနေလို့ရအောင်လှုပ်ထားတဲ့အဲ့ဒီကောင်ရိုးအုံလို့ခေါ်တဲ့ နေရာဒီမှာနေကြတယ်ချုံချုံပုတ်တည်းရဲ့အောက်မှာနေကြတယ်တင်းကျိုင်းတဲ့ကဂူရီအကာဝယ်ပြုတ်ပြီးတော့နေကြတယ်ဆိုတယ်ရဟန်းတွေဟာနေရာအတိတကျကျောင်းတိုက်ဆိုတော့မရှိဘဲနဲ့ဒီလိုနေလာခဲ့ကြတနေ့တော့ရာဇကျူတထေးကြီးကမြို့ပြင်ထွက်လမ်းလျှောက်မနေ့ပိုင်းလမ်းလျှောက်တဲ့အခါမှာ ရန်တန်ကားဒီထိုထိုနေရာကထွက်လာကြတာမြင်တယ်။တပင်အောင်ကထွက်လာတယ်။ကြောက်တော်ကောင်းတွေကထွက်လာတယ်။လိုင်ကူတွေကထွက်လာတယ်။သုတ်တန်တွေကထွက်လာတယ်။ကောင်ရုပ်အုံတွေကနေထွက်လာတယ်။ဒါတွေကိုမြင်တဲ့အခါကျသူ့စိတ်ထဲမှာကိုရိုရီနေစရာအဆောက်အုံဆိုတာတိတိမရှိပါလား။ငါဆောက်လူရရင်ကောင်းမှာပဲဆိုကောင်းထဲမှာစိတ်ကူးအရင်ပေါ်လာတယ်သူ။ အဲ့ဒီပေါ်လာတဲ့အတွက်ကြောင့်ရှန်တဘာထံချင်းကပ်ပြီးတော့ကိုရိုရုကျောင်းဆောက်ပြီးရင်နေမလားလို့ဆိုတာလက်ခံကြမလားဓမ္မဆုံးမေးကြည့်အဲ့ဒီရန်တော့ကဘလို့အကြောင်းပြန်တော့သူကိုမြတ်စွာဘုရားကကျောင်းလက်ခံခွင့်ဆိုတာခွင့်ပြုထားတာမရှိဘူးဒါဆိုလို့ရှိရင်ရှင်ဘုရားတို့ဖရာကိုရှောက်ပါကျောင်းဆောက် ဖရာကလက်ခံခွင့်ပြုတယ်ဆိုရင်တပည့်တော်ကျောင်းဆောက်ပါမယ်အဲ့ဒီဟာစပြီးတော့ကျောင်းလူရှင်ပေါ်ပေါ်လာခဲ့တာနော်အဲ့ဒီရခင်ကကျောင်းဆောက်ကျောင်းဆောက်ပြီးတော့လှူတယ်ဆိုတဲ့ကုသရှင်မပေါ်ခဲ့သေးဘူးအဲ့ဒါလို့ရန်တော်တပါးကိုရှောက်လိုက်တဲ့အခါမြတ်စွာဘုရားကိုဒီသတင်းပို့ပြီးရှောက်တော့မြတ်စွာဘုရားက အဆောက်အဦးငါးမျိုးကိုခွင့်ပေးလိုက်တယ်လက်ခံဝင်ပြုတယ်ဝိဟာရလို့ခေါ်တဲ့နှစ်ဖက်မိုးကြောင်အတ္တယောဂဆိုတဲ့တစ်ဖက်မိုးကြောင်ဟမီယာလို့ဆိုတဲ့ချွန်တက်မပါတဲ့ဥဒိုက်ပါတာရဆိုတဲ့ပြတ်သက်ရှိခုဟာလို့ဆိုတဲ့လိုင်ကောင်းအဆောက်အဦးငါးမျိုးကိုမြတ်စွာဘုရားခွင့်ပြုလိုက်တယ် ဖရာရှေ့ကခွင့်ပြုချက်ရတဲ့အခါကျတော့ရာဇဂျူတထေးကြီးစီအကြောင်းပြန်တော့ရာဇဂျူတထေးကြီးကရှင်နဲ့ကတရားတရားတွေဖြစ်ပြီးတော့တနေ့တည်းမှာကျောင်းပေါင်းအလုံး 60 ဆောက်တယ်ဆောက်လို့တယ်စတင်ပြီးတော့နေရာအနှံ့ကျောင်းတွေဆောက်ပြီးတော့ကျောင်းတွေအလုံး 60 ပြီးတဲ့အခါမှာ မြတ်စွာဘုရားထံချင်းကတ်တယ်ချင်းကတ်ပြီးတော့တပည့်တော်ကျောင်းပေါင်း 60 အလုံး 60 တက္ကဋ္ဌိကေနပုညတ္ထိကေနနတ်ပြည်ရောက်ခြင်းနဲ့ကုသကောင်းမှုလိုခြင်းနဲ့ဒါကြောင့်မို့ကျောင်းအလုံး 60 ဆောက်ပြီးတော့ဆောက်ပြီးပါပြီဆောက်ခိုင်းပြီးပါပြီအဲ့ဒါလေးပါဆက်လုပ်ရမလဲဆိုတော့ ရသဗျာကစတုဒိတသံဃာလို့ဆိုတဲ့အရလေးမျက်နာမှာအတားအဆီးပိတ်ပင်မရှိလွတ်လပ်စွာသွားလာနေတဲ့သံဃာတော်တွေကိုရှီမှတ်ပြီးတော့လှူလိုက်ပါအလုံးအတွက်လှူပါလှူလိုက်ပါလို့ပြောတော့အဲ့မှာပထမဆုံးကျောင်းလှူရှင်ဖြစ်ရာဇဂျူတထေးဟာကျောင်းလှူခွင့်ရတယ် အဲ့ဒီတထေးကျောင်းလူခွင့်ရတာနဲ့တပြိုင်နက်ဒီသတင်းကြားရတဲ့အခါမှာကျောင်းနေ
solo bido, ludan lajara. Erom yasavia, quimbu gemma, sienema, basine. Tengan quimbu dongaro. Yasavia, pumun lili, mejara si. Jaune padavido, diniama, tu mejataram duyamu. Tengan dongaro. Yasavia. Pandagu tinganet, takaragmari lude, kapati tinga. Eri nakugu, switche quimbi. Chowne padavido, chow, guru, the petape, lukan quimbi like a tape. Saw ye, saw luye, lukan quimbi. Chowmashiva indigen is a rock tabby, babyo. Tingane padadungaro, yasavia, babishi. Yo is a deep panduguli go hodu. But the good thing I may say, watching this in Woba. Your Isadi, Gabadi, Sivaran, Dadi, you do. The Gandu, that thing, and Lekanyan, as in Lekama. So, Viro, Eatery, Dari, Napahan, Tandoti, or Ami. But the good thing I may shift it, the Gari, Lude, thing I may shift it. Young yet, didn't they move Shibu, three Tavas, or Dali, or Yasabjahor? Yang yang dinding mata cuma dah macam deh, yang yang dinding buku ngah cuma ni tu, yang ni gua tu, cawan tengah ni pada biru tu, cawan jaro cawan ambil umi sebaya kubu lagi dah ni, aloha cawan ni luja danyat, erosan dengan cawan silu sura pisiliva sura bawa ma yati buaya tu, tau ku leya tu terus. Lure male pisiliva shira. Poyirima pisiliva mabu. Pawama shinta mudre. Sade ashiame, wuse ashiame, nize ashiame. Bajama maya siwadas. Nize name ya lure ape manka miro. Siwa shanira. Deshe mudre. D. Chelice drip. No. D. Chelice dika. Sade ashiame, wuse ashiame. Nizi asiyame, majamayin seku nayame. Oh, dhichya lichya dwe. Dhi lichya mamma bhyesa uusuhe, dashe gomchana. Dhikini kheta pshobhya yiriyo bhariyo bola rapo, no? Daiwe erariya dashe gomabhu, pyobho. Pyoburiya bho miyala rakhua. Pyoburi miyala rakha ja, lopo loja. Pyobho sa. No, not how much the chinguiri lula, chivoya, shoshin, chivu, chizi area pola, da, the shembomo, pyovo. Kona biore, sadia wosia nisia, majamaya, siwasa, da, the shembo, madu, no. Tamashi and the shema mohu. Ero, a kukima, bovido, siwasha, nijana. Deshin bu de pula biro, pyo bu ba bu dweba. Shabu ila chaare. Taja mu wundo wu mu pshila. Malau nai no, wundo wu mu pshila. Ero, Myasavya tada na do ma. Myasavya ye so ma ya. Chao lu shi ni miya. Poro la gira ha. Raja Yudhati Popo Pire Kama. Raja Yudhati Tamiya Phatore Tauti Allare Narva Indhati Tomo Tutata. Dukale Myasavyao Tauti Miu Pimbiro Siro Jaunji Lugere. Chaunaka Adine. Now Biro Pariya Miu Apyongshu Biro Tangita Sure. Tauri miu ni nama dithare takita, yangonga takita mahofu, no. Tauri miu nama dithare takita miu manitaine vidakha. Tauri miu ka bhikarata thiye tane inau jare kama, tauri miu re yau tware. Eri takita tu lusu vato. Takita tu vidakha ha, tauri miu yau tware kama. Now by Tauri Miu Ye Shimya Nama
ဘုရားယုံဆိုတဲ့အကြောင်းဆောက်လို့လှူတာရသော်ပြန်လက်ထက်ကထင်ရှားတဲ့အကြောင်းလှူရှင်နေပေါ့နန္ဒီယာဆိုတာဘာရဏတိကနန္ဒီယာဆိုတဲ့တတိဟာရသော်ပြန်တပည့်ဆက်ကြတရားဟောတဲ့ဣတိပတနာဆိုတဲ့တော်ထဲမှာကျောင်းတော်ကြီးကိုဆောက်လို့လှူတဲ့နေကျောင်းဆောက်လှူတဲ့အချိန်မှာ အဲ့ဒါမှထူးခြားတဲ့မြေကောင်းရေကောင်းတဲ့လာသရံတူတဲ့ရသော်ပြားရဲ့သာသနာတော်မှာကျောင်းလှူတဲ့အခါမှာသူ့ယင်ထဲကပီတိတွေနဲ့သူဟာဣတိပတနာကျောင်းတော်ကြီးကိုရေဆဲချလိုက်တဲ့အချိန်မှာတာဝရိန္ဒနတ်ပြည်မှာသူ့ဖို့ဘိမ့်မွေးမှန်ကြီးပေါက်နေတယ်လို့သူဆိုတယ်ဒီပြင်နာရဝိနုတော်ဘုံမွေးမှန်ပေါက်တယ်လို့ဆို အဲ့ဒီဣတိပတနာကဒီတထေးကြတော့ဘုံမိတ်မှန်ပေါက်သွားတယ်အဲ့ဒီလိုကျောင်းလှူရှင်တွေဟာတုံးနဲ့တူမတူညီတဲ့ယင်ထဲကစွမ်းအားတွေအကျိုးပေးမှုတွေဒီလိုရှိကြတယ်ပေါ့မထင်ရှားတဲ့ကျောင်းတွေကတွေလည်းမြတ်စွာဘုရားလက်ထက်မှာများစွာရှိနိုင်တယ် အဲ့တော့ကျောင်းလူတဲ့ပုဂ္ဂိုလ်တွေနဲ့ပတ်သက်ပြီးတော့ကျောင်းလူမောရဏတရားဆိုတာကိုမြတ်စွာဘုရားဟောထားတဲ့အခါမှာအချင်းချင်းပြောရမယ်ဆိုရင်ဒီကျောင်းနဲ့ပတ်သက်ပြီးတော့ဟောထားတဲ့ဟာပါဠိတော်တိုက်ရိုက်ကတခုတက္ကရာမလာရာကတခုပေါ့တက္ကရာမလာတဲ့ကျောင်းလူမောရဏတရားတော့အဆောင်ဦးလူတဲ့ပုဂ္ဂိုလ်တွေဟာတဲ့ဖြစ်ရပွားမှာ မိခင်ရဲ့ဝမ်းထဲမှာတရေတရားတဲ့အချိန်တောင်မှပဲချင်းချင်းမြောင်မြောင်စိတ်ထဲမှာကျင်းချတဲ့အနေထားရှိပဲနဲ့ချောင်းချောင်းချီချီရှိတယ်လို့တော့လေမိခင်ရဲ့တဲ့အိမ်ဆိုတာတိတ်ကွာချားကြမှာမဟုတ်ဘူးသူကလို့ချောင်းချီတော့ပိန်ညော်လေးဖြစ်လို့ချောင်းချီတာလားတော့မဟုတ်ဝတ်တုတ်ကြီးကချောင်းမို့တော့မလွယ်ဘူး ဆိုလိုတဲ့အဓိပ္ပာယ်ကတော့သူ့ဖို့မှာကျင့်ချက်မှုမခံစားရဘူးလို့ဆိုလိုတဲ့အဓိပ္ပာယ်ပဲဖြစ်တယ်เนาะကျောင်းလူထားတဲ့ပုဂ္ဂိုလ်ကမိခင်ဝမ်းထဲမှာနေရတာကျင့်တူးတော်လည်းပဲကျင့်ချက်တဲ့အနေထားမျိုးမဖြစ်ဘူးလို့သို့မဟုတ်လို့ရှင်ပိန်တော်ဝါရနဲ့ဆက်ဆက်ပြီးတွေးရဖြစ်လာမတုကုတ်စီမိခင်ရဲ့ဝမ်းဟာ အတ္တမာရာကျင့်မြောက်မှုမရှိဘူးလို့ဆိုသူ့ဖို့မှာနေလို့ထိုင်လို့လှောရှားလို့နေရာထိုင်ရအဆင်ပြေတယ်ဆိုတဲ့အဓိပ္ပာယ်ကိုဖော်ပြတယ်။ကျောင်းလှူခဲ့တဲ့ပုဂ္ဂိုလ်ရဲ့အကျိုးချေဆိုရင်ဘေဘုရားရောက်ရောက်သူဟာဘေးဟာအနေရည်ရဲ့ကာဝယ်ဆောင်ရှောက်မှုကိုရရှိတယ်။ဒါကြောင့်မို့နာရဝိန္ဒတိနဲ့ဇေယျ ဇေရုံကျောင်းကြီးကိုဆောင်းလို့လှူတဲ့အချိန်နာရဝိန္ဒတိဇေရုံကျောင်းကြီးဆောင်းလို့လှူတော်နှွဲကအနုမောဒနာတရားရာဇဂျုတတိကဆောင်းလို့လှူတဲ့အချိန်ကျောင်းမောင်း60နဲ့ပတ်သက်တဲ့အနုမောဒနာတရားတူတူပဲဟောထားတာရှိတယ်အကျဉ်းချုပ်ကတော့လေနဲ့ထင်စာသူခတ်ထင်စာကျောင်းကဘယ်လိုအကျိုးပြုတာတုံးဆို လေနာပုံခိုစရာဖြစ်တယ်နေပူရင်လဲကျောင်းထဲဝင်နေနေမပူဘူးမိုးရရင်လဲကျောင်းထဲဝင်နေမိုးလုံတယ်ဘေးရအန္တရာယ်တွေလဲကာဝယ်နိုင်တယ်မက်ချင်စားတဲ့သရဝါတွေကိုလဲကျောင်းထဲဝင်တကားပိတ်ထားလို့ရှင်လုံယုံတယ်တခြားဘေးရနေလဲကာဝယ်တယ်မုန်တိုင်းတန်နေလဲကာဝယ်တယ်လေတိုင်းတဲ့တန်နေလဲကာဝယ်တယ်ဖုံမုန်နေလဲကာဝယ်တယ်ဆိုတဲ့လုံယုံရတဲ့ လုံးကြုံတဲ့အနေထားတစ်ခုကိုအကြောင်းကပေးတယ်ပေါ့ထို့တူပဲအကြောင်းနဲ့နေရင်လုံယုံယုံမြမကတရားနှလုံးသွင်းခြင်းစာပေသင်ယူခြင်းဆိုတဲ့ကိစ္စတွေမှာလွယ်ကူတဲ့ချမ်းသာတဲ့ဘုရားအနေနဲ့ကိငင်းရှင်းရှင်းနဲ့နေနိုင်တဲ့ဆိုတဲ့ဒီအကျိုးနှမျိုးအချုပ်အားဖြင့်ဒီအကျိုးနှမျိုးကိုရှင်းညွှန်းပြီးတော့မြတ်စွာဘုရားအကြောင်းကနေအကျိုးပြုတာတွေကိုဟောကြားခဲ့တာဖြစ်တော့
Chong Lucian Yaleve, a ladu, Gonyu Chana, Uyana, Nita, the cook. Edelu, Tema, a yeji, checker of Baro, Yabuda, Dadanane, Chong Lucian Ya, Sureniama. Yes, of Yad Dadanado, Chong Song Lulayade, Pokuha. Then Anderson Luara Nemadu, we did an up Yaswa, don't chart, upset. Yeni Yara, Pobido Yare. Then Anderson yet, the Danga Leve, the Canave. Swanton and Luara Leve, the Canave. Then Ansora, Womersway, don't labo. The Nede Pobido, where Mam Hofu. John Sura Jarro, the Casabi, Luta Levise. And they don't they lazy and Aze, Nidia Tia. ยิเชิงกองกองตนุไปจ้องยี้ดิหาจายี้ผิดตบเอริหลูจ้องตะคาหลู่ท้าไล่ลุษิโทจ้องหาอโจปิ่นี่เดอเฉิงหาตะตันหาอลนสิริยาตะตันสิริยาดิด้วยจ้องตริยะไรตริยะไรจ้องหลู่เดจ้องอลุษิณด้วยเยเนจ้องน่ะกาจ้องมาด้วยเยเนมาวันตะปิติอะเฉยๆทัดๆဖြစ်อ่ะ ဆန်းတဲ့ငါကြောင်းဆေးဆိုရဲအလှူတွေထဲမှာကြောင်းလှူကိုမျက်စုံလို့ဝိဟရဒါနံတန်ခါတအက္ခံဗုဒ္ဓေနဝဏိတံဆိုပြီးမြတ်စွာဘုရားကိုယ်တိုင်ကနှုတ်မြတ်ပြီးမိန့်ကြားခဲ့တာဒီချက်တွေကြောင့်ပဲဖြစ်တယ်ပေါ့အဲ့တော့ဝန္တပိတိပို့ပြီးတော့ဖြစ်ရတယ်ကြောင်းလှူတာတဲ့ပုဂ္ဂိုလ်တွေကဒီဘဝတွေဝန္တပိတိဖြစ်ရတာမဟုတ်နာရောဣန္ဒထေကြီးဟာသူ့အိမ်မှာနေစဉ် ยานนี่เป็นเพ่ยพี่တော့နေစဉ်ဆွန့်ကပ်နေတာပဲသို့တော့သူမရှိလို့နှက်ပြေရောက်သွားတဲ့အချိန်မှာဆွန့်ကပ်ရတဲ့ဝန္တာပိတိကိုမပြောဘူးစေတဝန်ကျောင်းနဲ့ပတ်သက်ပြီးတော့ဝန္တာပိတိကိုပြောတယ်အဲ့ဒါဟာလေထူးခြားတာပဲကျောင်းလို့ရှိဣဒံဟိတံစေတဝနံဣတိတံကဣတိဝိတံယန္တံဃာရေတရင်သုံးနေတဲ့ဒီစေတဝန်ကျောင်းကြီးတဲ့ อาวุธันตมรราเสนตมรราซาเตยามิဖြစ်တော်မူတဲ့မြတ်စွာဘုရားကိုယ်တိုင်တရင်သုံးတော်မူတဲ့ဒီစေတဝန်เจ้าကြီးဟာတဲ့ပိဋိတင်စနနမမသူ့အတွက်ပိဋိအဖြစ်အဆုံးကုသိုလ်ကောင်းမှုဖြစ်ပါတယ်အဲ့ဒီဝန္တပိဋိဖြစ်ရမှုဟာเจ้าနှစ်ကတွေကပို့ပြီးတော့เจ้าနှစ်ကเจ้าအမတွေကပို့ပြီးတော့ရတယ်ရှားသည့်အတွက်ကြောင့်ကုသိုလ်ကလည်းပို့ပြီးတော့ ဖြစ်လာစရာရှိတယ်။ဒါကြောင့်မို့မြတ်ဗုဒ္ဓသာသနာတော်မှာဆွမ်းသင်္ကန်းကျောင်းစေပစ္စည်းလေးဝန်ရှိတဲ့အချိန်မှာကျောင်းအလှူကိုမြတ်စွာဘုရားချီးမွမ်းပြီးတော့ဟောကြားခဲ့တာဖြစ်တယ်ပေါ့။ကျောင်းလူချင်းကြောင့်ထိုကျောင်းနဲ့ပတ်သက်ပြီးတော့ကုသိုလ်ကောင်းမှုတွေဖြစ်တယ်။ဒီတည်းမှာကတန်ဖိုးကြီးတဲ့ကုသိုလ်ကောင်းမှုကြတော့ဘာလို့ဒီကျောင်းကိုပရိယတိ ဘုဒ္ဓဒါရှိတဲ့ပုဂ္ဂိုလ်ဒါနောက်ပိုင်းဆိုလို့ရှင်ရှင်တော်တော်မြတ်စွာဘုရားလက်ထက်ကတော့ရဟန္တာငါးရီးဟာတနည်းအားဖြင့်မှာမြဲနေထိုင်လေးရှိကြဘူးဟိုဒီဒီကြွားပြီးတော့တရင်သုံးကြတယ်တန်ခါဝါစင်အလိုက်ပဲကြီးတဲ့ပုဂ္ဂိုလ်ကကျောင်းပထမနေခွင့်ရှိတယ်ဒီကနေ့ခေတ်မှာတော့အဲ့ဒီပုံစံကပြောင်းသွားပြီ ပြောင်းသွားတော့တစုတဝေးတဲ့ကျောင်းထဲမှာနေကြထိုင်ကြတဲ့အခါမှာဒီကျောင်းပေါ်မှာပရိယတိစာပေများကိုသင်ယူခြင်းသင်ကြားပို့ချခြင်းဆိုတဲ့မြတ်စွာဘုရားရဲ့အဆုံးအမတရားတော်တွေပြန့်ပွားအောင်ဆောင်ရွက်တဲ့ပရိယတိတရားနှလုံးသွင်းခြင်းเนาะမေတ္တာဘာဝနာပွားများခြင်းဆိုတဲ့ပฏิပတ်တိသီလကျင့်ခြင်းဆိုတဲ့ပฏิပတ်တိလုပ်တယ် အဲ့တော့ပရိယပฏิပတ်ဆိုတဲ့အလုပ်တွေဒီကြောင့်မှနေထိုင်ပြီးတော့လှုပ်တာဆိုတော့ဒါတွေကိုအာယုံပြုတ်လိုက်မယ်ဆိုရင်ဝန္တပိတိဖြစ်เสียရတယ်ပေါ့ဝန္တပိတိဖြစ်เสียရတယ်ဖြစ်တယ်ဒါကြောင့်ကျောင်းလှူဟာသရပုံညာပဝတ္တတိဆိုရယ်ကုသိုလ်စိတ်ထဲမှာအာယုံပြုတ်လို့ပေါ်လာတိုင်းပေါ်လာတိုင်းဝန္တပိတိဖြစ်ရတဲ့အလှူမျိုးဖြစ်တယ် ကုသိုလ်တရားတွေဟာအမြဲတမ်းတိုးပွားလာတဲ့ကျောင်းလူဖြစ်တဲ့
เอริมาดีเดจูเจซูจีราเดคูอะปาโรนโกจองมาปริยัติโพธุดะปฏิปฏิโพธุดะสุเรด้วยจงชื่อเดมะเทรีตะรินทั้งนี่ไทมีสุโลชิเอริมะเทรีโกกูอะจองลุยงเนมะกาวูสวนกวนสาติเนสินติงันสาติลุดันยะเดกุตุกอมุรีโกจองมาตะรินทั้งนี่สุเรปุกกู ลุดันยะเดกุตุกอมุริยะสินเสมะเป็ดผิดละอลุดานะริยะซะซะไปซะเรเดโบโตเด็ดปิ๊ดละเรเอริลุอลุดานะริสินเสมะเป็ดลุขึ้นยะอยู่เหมะกะไอ้จ้องมาณีเดจ้องพ้องจี้ก็ณีปิ๊ดติตัตตะธรรมะทีตินติตัปปะทุกขะปะนุธนะยันโตระมันอิริญญายะปรินิพพานติอนาโต ตัปปะทุกขะปนุฑนะตันเตยะเรมาจုံด้วยနိုင်တဲ့ဆင်းရဲဒုက္ခအလုံးကိုဖယ်ရှားနိုင်တဲ့ရသော်ပြရဲ့အဆုံးအမတမချင်းစင်တွေကိုထိုเจ้ามาသရင်သုံးနဲ့မထေမြတ်တွေကဟောလိုက်မယ်တဲ့ဟောလိုက်တဲ့အခါမှာအဲ့ဒီတရားကိုကျင့်နိုင်မယ်ဆိုရင်เจ้าတွေကเจ้าမှာတရားနတ်ပြည်ရင်ရမနေတော့ပဲနဲ့နိဗ္ဗာန်ထိအောင်ကျိုးပြုသွားနိုင်ပါတယ် ยศพยาเยยีมันเจกก็อริที่เอาไปเนาะจ้องส่องหลุดทาที่ด้วยจ้องเตียนาขึ้นนี่อลวยระกุยะเลยอลวยระกุยะที่ด้วยจ้องธรรมะอติฤโตละเลยไอ้ฤโตละเนี่ยอติฤเนี่ยโกหาตันเตยาโหก็ลุบผู้ลั้นซาฤยาชิละเลยเอ้อน่ะก็อกางซงอโจเตียะหลุเปียวมาဖြစ်ดิตันเตยาเรมายะเดชินเตยาบัวมาอุบาเม ဘုမမေမိခင်ရဲ့ဝမ်းထဲဟာကိုယ့်အတွက်ကျင်းမြောင်းတာမဖြစ်ဘူးချောင်းအကြီးကြီးနေတာထိုင်တာရှိတယ်ဆိုတဲ့အကျိုးတခြားဘဝမှာအဆင်ပြေတဲ့ဘုရားအနေရီကင်းတဲ့အကျိုးတွေဆိုတာတဲ့တန်တရားဟောကလွတ်မြောက်ကြောင်းနီးလန်းကိုရရှိပြီးတော့နိဗ္ဗာန်ချမ်းသာကိုမျက်မှောက်ပြုသွားတယ်ဆိုတဲ့အကျိုးတရားဟာတော့အကြီးမားဆုံးအထွတ်ထိပ်အကျိုးတရားပဲဖြစ်တယ်အဲ့တော့အဲ့ဒါနဲ့ပတ်သက်ပြီးတော့ နေဗ္ဗာန်ကြောင့်တရားဆိုတာဘာတွေလဲလို့ဘယ်လိုကျင့်ရမှာလဲလို့မေးချင်လိုက်လူတိုင်းလူတိုင်းမှာမြတ်စွာဘုရားကနေဗ္ဗာန်ကြောင့်တရားလမ်းစဉ်ကိုချပြထားတာရှိတယ်နမတိကပါရောဆိုရင်ကိုချင်းတိလာတမလူကြောင့်နေဆိုရင်ငါးပါးတိလာလုံးတယ်ငါးပါးတိလာလုံးလို့ရှိရင်တိလာဝိသုဒ္ဓိဖြစ်သွားတယ် အဲ့ဒီငါးပါးတိလကိုမကျိုးမပေါ့မပြောင်းမကြရအောင်စနစ်တကျထိမ့်သိမ်းဆော့ဆော့ချင်းဖြင့်တိလဝိသုဒ္ဓိဆိုတဲ့တိလစင်ကြယ်မှုကိုရရှိထားတယ်။တိလစင်ကြယ်ယုံနဲ့တည်းမဲ့အကျိုးတွေကဆက်တိုက်ဆက်တိုက်ဖြစ်လာ။ကိုယ်တိလကိုကိုယ်စင်စင်ရင်သုံးသပ်ကြည့်လိုက်။ငါးပါးတိလခံယူဆောက်တည်ထားပြီးတော့တနေ့တာနေကြည့်လိုက်။ညအေးရဝင်ထဲမှာစဉ်းစား ငါဒီနေ့တိလနဲ့ပတ်သက်ပြီးဘာအမှားလုပ်မိတယ်။သူများတဲ့တမိသလား၊သူများဥစ္စာမတရားယူမိသလား၊သူတော်ဘာသားများပြစ်မှားမိသလား၊ဆိုတာဒီကိုယ်တိလနဲ့ကိုဆန်းစစ်ပြီးတော့ကြည့်လိုက်မဲ့ဆိုရင်ဘာမှကျူးလွန်ဖို့ပြတ်တာမရှိဘူးဆိုရင်ဝန္တာပိတိဖြစ်သေးတယ်။ဝမ်းမြဝန္တာဖြစ်လာတယ်။အဲ့ဒီဝမ်းမြဝန္တာဖြစ်မှုကဘာကိုဖြစ်စေတော့ဆိုရင်ရင်ထဲမှာပိတိတွေကိုဖြစ်စေ။ အဲ့ဒီပိတိကဘာကိုအကျိုးပြုပြန်လို့ဆိုပတ္တတိလို့ခေါ်တယ်ကိုရောစိတ်ရောအေးချမ်းတဲ့အနေထားမျိုးဖြစ်ပေါ်စေအဲ့ဒီအေးချမ်းမျိုးအနေထားကဘာကိုဖြစ်စေတော့ဆိုဒုက္ခဆိုတဲ့စိတ်ချမ်းသာမှုကိုဖြစ်စေဒုက္ခဆိုတဲ့စိတ်ချမ်းသာမှုကဘာကိုအကျိုးပြုပြန်လို့ဆိုစိတ်တည်ငြိမ်မှုဆိုတဲ့တမာတိကိုဖြစ်စေပြန် အဲ့ဒီတမာတိကဘာကိုဖြစ်စေပြန်လို့ဆိုယထာဘူတညာနာတတနာဘဝအချက်နဲ့ပတ်သက်ပြီးတော့မှန်မှန်ကန်ကန်ရှုမြင်သုံးသပ်နိုင်တဲ့အသိဉာဏ်ကိုဖြစ်ပေါ်စေတယ်။ဟောတိလကနေပြီးတော့ဒီလိုဆင်းခဲ့ဆင်းခဲ့အကျိုးပြုသွားနိုင်တယ်။ဒါကြောင့်နိဗ္ဗာန်ကြောင့်တရားမှာကိုကျင့်တိလကိုအခြေခံလိုက်ရတယ်။အခြေခံပြီးတဲ့အခါမှာဒီတိလမကျိုးမပေါက်မပြောင်းမကြရအောင်ဘာလို့လဲဆိုရင်
ဆောင်းရှောင်းမှုလို့တယ်ဆောင်းရှောင်းမှုကဘယ်သူနဲ့ဆောင်းရှောင်းမလဲဆိုအပမရာခေါ်တယ်တတိနဲ့ဆောင်းရှောင်းတတိဆိုတာဘယ်နေရာမှာဆောင်းရှောင်းအောင်မလဲဆိုတွာရချောက်ပါနဲ့ပတ်သက်ပြီးဆောင်းရှောင်းအောင်မယ်တိလလုံပြီးတဲ့နောက်မှာအထူးသတိပြုရမှာဘာလို့ဒီတိလပို့ပြီးတော့အယောင်တက်လာအောင်တတိနဲ့အာဟုသတိမဖြစ်အောင်ဒီနေ့ဆောင်းရှောင်းမယ်ဘလို့ဆောင်းရှောင်းလဲ မျက်စိကမြင်တဲ့အစဉ်အယုံပေါ်မှာလောဘမဖြစ်မိအောင်ဒေါသမဖြစ်မိအောင်အတန်ကြားတဲ့အခါမှာလောဘမဖြစ်မိအောင်ဒေါသမဖြစ်မိလူစရာဖြစ်တတ်တယ်လေကိုယ်နဲ့မတည့်တဲ့လူအတန်ကြားရင်ဒေါသဖြစ်တယ်နော်အဲ့ဒီလူတွေမဖြစ်မိအောင်တတိကနေထိန်းသိမ်းဆောင်ရှောင်းနေရမယ်နော်အနံ့ရတဲ့အခါအယတာခံတဲ့အခါမှာခန္ဓာကိုယ်ထိတွေ့တဲ့အခါမှာစိတ်ခူးကြံစည်တဲ့အခါမှာ လောဘမဖြစ်အောင်ဒေါသမဖြစ်အောင်တတိနဲ့ထိန်းသိမ်းဆောင်ရှောက်တာကိုအိန္ဒြိယသံဝရလို့ခေါ်တယ်အဲ့တော့သီလကျင့်မယ်ပြီးရင်အိန္ဒြိယသံဝရနဲ့သီလကိုပြန်ထိန်းမယ်အဲ့ဒီလို့ဆိုရင်ကိုယ်ခန္ဓာကိုယ်ရင်ထဲမှာအကုသိုလ်တွေတော်တော်နည်းသွားပြီအကုသိုလ်တွေမဖြစ်တတ်တော့တော်တော်ကိုနည်းသွားပြီထိန်းနိုင်သွားပြီအဲ့ထက်မဲ့ထပ်ပြီးတော့ကျင့်ရမယ်တခုကဘာလို့ဆို အိန္ဒိယသံဝရထဲမှာစီဝိန္ဒရီကိုထိန်းသိမ်းဆောင်ရှောက်တယ်ဆိုတာပါပြီလားသို့တော့အလေးနဲ့ထားပြီးတော့မြတ်စွာဘုရားကဟောတော့ဘောဇနီမတ္တိညုတာရတ္တတဏ္ဏနဲ့ပတ်သက်လာလို့ရှိရင်ဘောဇနီမတ္တိညုတာဆိုတာရှိရမယ်ဘောဇနီဆိုတာကိုစားသုံးတဲ့အစာအာဟာရနဲ့ပတ်သက်ပြီးမတ္တိညုတာအတိုင်းတာသိရမယ်အတိုင်းတာဆိုတာဘာလဲ ကိုယ်နဲ့တည့်သလားမတည့်ဘူးလားအတိုင်းတာတစ်ခုကိုယ်မှာဘာယောဂါရှိနေစီဂျိုယောဂါရှိရင်အချိုးလျှော့သွေးရောယောဂါရှိရင်ငန်လျှော့မတည့်တဲ့အစားအစာမစားနဲ့ဟောခုဆိုတလောကဆလာဗီယာငါးတွေမစားသင့်တဲ့အကြောင်း Facebook ထဲမှာတင်တာနော်အဲ့တော့ယောဂဖြစ်စေတဲ့အရာတွေဟင်းညုံမုံတွေမစားဘူးဟင်းညုံမုံရဲ့အပြည့်နာစားတွေအဲ့ဒါလို ကိုယ်မှာစားသင့်တာနဲ့မစားသင့်တာကိုယ်အတွက်အကျိုးပြုမလားမပြုဘူးလားလို့သိတာဘောစနီမတ်တင်ညူတာစားသင့်တာနဲ့မစားသင့်တာနောက်တခါစားသင့်တာဖြစ်တော်လဲအတိုင်းတာနဲ့စားဖို့အတိုင်းတာတဲ့ပူစားလိုက်လို့ရှိရင်မြန်မာစကားဘုံနဲ့ရှိတယ်လေတန်ဆေလွန်ပေးဆိုတာတင့်တော်ရုံစားလို့ရှိရင်ဆေးဖြစ်တယ်ပူစားရင်ဘေးဖြစ်တယ်ဆို အဲ့ဒါလို့ဒီတိုင်းတာတွေနဲ့ကိုယ့်ကိုထိမ့်ဖို့ဈာမယေအတွက်မြတ်စွာဘုရားကဟောဒီဘောဇနီမတ္တိညုတာဆိုတော့သီလဆောင်ရမယ်အိန္ဒြေအိန္ဒြေ၆ပါးဆောင်ရမယ်အိန္ဒြေတဲကနေပြီးတော့ဟောဒီဘောဇနီမတ္တိညုတာဆိုတယ်လျှာကိုထိမ့်ဖို့အရသာကိုတဏှာကိုထိမ့်ဖို့မြတ်စွာဘုရားဟောကြားခဲ့တာအဲ့တော့ဂဏိခေတ်မှာဈာမယေလိုက်စားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာ ဒီဘောဇနီမတ္တိညုတာဟာအရေးကြီးဆုံးပဲလူတွေဟာစားသင့်တာတဲ့ပူစားနေသည့်အတွက်ကြောင့်ဝတ္တုတ္တိဖြစ်နေကြတယ်ဝတ္တုတ္တိကအစီတွေကတောင်စုမြောင်းစုစုအဲ့ဒီအစီတွေကြောင့်ယောဂတခါဖြစ်ကိုလက်စထရောများတယ်တို့ဘာတို့ဖြစ်လာပြီးတော့မှဂျင်ကစားလျှော့ကြပြန်တယ်ဒုက္ခတွေကအမျိုးဆုံးပြီးတော့ဝေးချတဲ့ဆေးတွေတောက်ကြပြန်တယ်ဒုက္ခတွေမျိုးဆုံး ရသော်ပြန်ဟောတဲ့ဘောဇနီမတ္တိညုတာတခုထိမ့်လိုက်တာနဲ့ဉာဏ်ရီဟာကုန်ပြီးသွားတယ်။ဈာမယေအတွက်အဲ့ဒါအရေးကြီးဆုံးပဲ။ခဏိနိုင်ငံညာမှာဆိုရင် intermittent fasting ဆိုတဲ့အင်္ဂလိပ်စကားလုံးတစ်လုံး intermittent ဆို။intermittent ဆိုတာတခြားပြောတာမဟုတ်ဘူး။မနေ့ပိုင်းမှာအစာစားပြီးရင်နောက်ထပ်73နာရီအတွင်းထပ်မစားနဲ့။အဲ့ဒီ73နာရီလောက်ခွာလိုက်လို့ရှိရင် ခန္ဓာကိုယ်ထဲမှာရှိတဲ့အစီတွေကိုသဘာဝကနေတန့်စင်သွားလိမ့်မယ်။နော်သဘာဝကနေနောက်ထပ်73နာရီချားလိုက်မယ်ဆိုရင်မစားဘဲနေလိုက်လို့ရှိရင်ခန္ဓာကိုယ်ထဲမှာပိုလျံနေတဲ့အစီတွေကိုခန္ဓာကိုယ်ရဲ့ဒီဝမ်းမိကနေပြီးဗန်းတောင်းလုတ်ပစ်တယ်ပေါ့နော်တန့်စင်ပြစ်လိုက်မယ်ပြီးတော့မှ73နာရီချားပြီးမှထပ်စားအဲ့တော့ပြောရမယ်ဆိုရင်ဘုရားဘာသာဥပုသ္စ ဥပုသ်ဆောင်ရင်ဟာအကောင်းဆုံးဝေးချခြင်းပဲဖြစ်တယ်။တရားနည်းတွေနဲ့သွားမချနဲ့အသက်အန္တရာယ်ရှိတယ်။ဥပုသ်ဆောင်ပြီးတော့ဝေးချ
Mane the chaimesa sabi masanero nauta. Masanero, now dear Ayo Demasa, such on I love Guadare. Oh, we go, Chavi, Po Bado. Salim body, Lady Valeri Yana, I say. Divin Ni Malone, Uosana, Nedin Yade. Yes, of Yaku Ranga, Hoggera City. Nadi Manet, the Tapes Sare, Manet the Tate, Salu, Nama. In Ale Side, Taintale, Bova, the Lede. No. Yoga Namule Kine, Shihani Minule, the Tapes Saja, Yes of Ya. Did you? Titone. Yes, of ya, Beroma, Paji Puru, which are as Loma Maluara, no? Malua. Ero Pusani Jalu. Sadinare Pusani Lu, Kanagurema Suni. Sivenga, my bony, the Kama Matoma, and a Telly, Telly, Eddie, Telly, the Ru Tavio. Luya Kanagua, Sivay, my bony fin. Silu Yamba Yonore, and Nitamu Yoton. Tajamu, Jamai, Adishi, Lina Jame, Bosni, Matinuda, so Nevayo Jondia, Serena, the Sangava, Rema, Pare, no Piago Norema, Wiza Serena, the Manolo Suretime, Wiza Serena, the Banana Suretime. Eri Zaza, Tencho Biro, Sana Jehaleve, Nevayo Jondia, Pim, Yasovia, Hoja Rapido. Did that, the man did the Dabaduka, Banudana. Doka, Chunya, Commia de Lansingu, Yaniga, Hobio Reis, Eddie Chiganisa, Hobio. Jonaga, John Mari, De Indeni, Edelu, Tilago, Lunio, Sonshome, Tila, Bobido, Sinje Wood, Eneria, Damora, Sura, Tene Sonshome, Bibi, Sureka, Bosani, Madin Yuda. Sadhine, Tainta, Tinliore, Sahasa. Dilo Sado Nyebhi, Bhavama, Chama Muri, Bhoviro Yashi Labi. Kududiya, Bhoviro Pshibwalami, Pidhe Khajama, Sagriya, Nuyoga. No? Tadine, Pinya, Dude, On Leje Ma. Akutanga Nyari Vasu, Mindfulness, Leje Ngansu, Vilok Niti. Bhodavata Mahode Pukuriya, Dhamma, Achud, Teyago, Tishi Nita. Tajamu, Mindfulness, Leaching, and Tanego. Now you have a pissy, Twelly Winly Leo, Mabido, the Dine Niji, Twelly Winly Leo, Mabi, Sigi on Lulushi, Eddie Need, Yawi Way, Lepo Gone, Dwe Cori Lepo Gone Lame, Oh No Legi Lame, no? Era, Santa Bido Chibo, the Need the Nego, the Artai Never, Bio Bio, Twelly Winly, Madeve, Bio Bio, the D Sure, the Ardo de Lao, Bido. Kanaguye, Nitao, Sinin, Dona Nene, Bamzinya, Sure, Dia, Dudela, the Dine, Pienya, Dinaba, Dude, Josa, Atoama Pitti, Daha, Nibayo, John Diabe, Sinya Dokari, Lumia, Dwasi Nene, Sagria, New Yorka, Nunu Jaja, Josa Jensua, Era, Chigan, Serena Dia, the Sengavarema, Chigan Jare, Bula Buddha, Lame you, Pitti, Dajang. Yabura Tadana Ne, Chow Lucian Yahasura. Yes of Yahya, Soma Diano Rigo, Nika Biro, Chana Guinare, Kudu Gomuri, Buguinare, Tadana Roma, Gonson Kudu, Dodo Ri, Lokuinare, Chongo, Chombu Biro, Swanle, Lubide, Tengale, Lubide, Tayale, Navide, Tita Gone, Chini, Mishibu, Gonson Chini, the Ku, Do Yashi Jana, Chide, look. Yavura Dadanan Hin, John Lucian Yaha, Wanda B. D. Pisse Ari, Shide, John D. Diganina, Yavura Soma, Hoja, Cha, Jim Chilu, Dia Chicken, Durozem Rita, Bono, Bora Dadanaro Net, John Drilla, Kaika Ma, Goyen, Nalonema, Kudu Gamune, Bada Vido, B. D. Pisse A. Dureha, Chija, Jogo, Bwamya, Atoja, Mapchede, Luke, Gozi, Gozi, the D. Tabi, Kudu, Dea, Chosa, Ato, Nanya, Vase, Gondri. Bida Boya, Dadoa, Miaswa, Biangwa, Biangwa,
Chanajavadi. Padua Vyasa. Diyangwa. Chanajavadi. Vidayi Jam. Ongapsham. Injan Javadi. Vidayi Jam. Ongapsham. Injan Javadi. Pesi Jamma. Trichanda. Luya Sandap Jivadi. Pesi Jamma. Trichanda. Luya Sandap Jivadi. Holland Dantuka Bingesa. Bita Boni Indu Dingama. Manodra di Davidam Bawayan du Dugandaga, Bidabonin du Dingema, Subambu Amidada, who Yamu Bawing, Willamini, Yonisha, Bonsoya, Jenya, Davidan Jime Odo, Lozom Yazwa, Tadawadui, Manodra di Mimiam Susan, Ichilin, the Yizin Bidin, Sinalondi, who though ye I need Drenai. Duga Vingada Sintaura Imyajita Daya Bunlan Chanda Duga Dihudo Kumudra Javanudi Polanda Wanda Shinu Womon Lulia Jinu Wejo Pubwenya Goni Pshivi Duga Naga Liao Li De Yoshe Tim Jam Bidi Dihudo Yananudi Bawa Yan Duga Swamati Chang Lai Vini Javasi Gondadi